ܐܣܬܝ ܒܫܝܢܐ ܒܒܐ، ܐܡ ܩܠܟܘ ܐܣܗܕܘܬܐ. ܣܪܐ، ܬܚ، ܬܚ، ܐܡ ܩܠܢ ܐܣܗܕܘܬܐ. ܡܢ ܦܘܚܘܡܐ ܟܬܐ. ܚܘܙܝܢܐ ܥܠܡܐ ܕܕܟܘ. ܗܢܝ ܡܢܢܝ؟ ܗܢܝ ܡܢ ܥܠܡܬܢܐ، ܗܢܝ ܡܢ ܣܗܕܘܬܢܐ. ܬܘܟܘ ܐܝܬܘܝ، ܬܘܟܘ. ܬܘܟ. ܡܢ ܦܘܚܘܡܐ ܡܡܛܠܟܘ، ܬܘܟܘ. ܬܘܟܘ. ܩܠܝ ܡܢ ܟܒܥܬ؟ ܗܐ؟ ܛܘܛܪ؟ ܐܝ، طبعاً ܛܘܛܪ ܟܒܥܝܢܐ ܒܥ ܡܢ، ܠܫܢ ܡܢ ܟܙܘܟܘ ܠܝ ܡܕܪܫܬܐ. ܐܢܐ ܚܕܐ ܡܐ ܛܘܐ ܘܝܢܐ. ܡܐ ܛܘܐ ܘܝܬ، ܒܣ ܠܐ ܬܝܐ ܡܥܢܐ ܕܝܕܐ ܐܝ ܛܘܛܪ ܕܟܠܗ، ܐܚܢܢ ܟܢܛܪܝܢܐ ܡܢܟܘ ܟܘܬܘ ܐ ܛܘܐ ܕܟܠܗ ܗܬܘ. ܒܚ ܐܝ ܡܠܦܢܝܬܐ ܡܠܐ ܟܬܠܝ ܓܠܐ ܒܫܬܐ ܕܣܥܠܟ. ܗܐ، ܐܝ ܡܠܦܢܝܬܐ ܡܠܐ، ܩܝ ܡܠܦܢܝܬܐ ܐܝ ܡܚܝܐ. ܐܢܐ ܟܠܙܡ ܗܘܐ ܠܝ ܫܒܗܪܐ ܐܝ ܒܚ، ܐܢܐ ܡܦܨܚܢܐ ܠܝ ܣܗܕܘܬܐ ܕܡܡܛܬ، ܠܐ ܐܝ ܡܠܦܢܝܬܐ. ܐܝܕܐ ܟܒܥܬ ܣܝܡܬ ܨܢܥܐ ܛܘܬܐ، ܠܐ ܦܝܫܬ ܚܕܘܬܝ ܡܢܕܦܢܝܬܐ، ܡܡܛܬ ܠܟ ܒܘ ܝܪܚܐ 10000 ܡܕܐ، ܟܠܙܡ ܗܘܐ ܠܟ ܣܗܕܘܬܐ ܦܘܚܘܡܐ ܓܠܒܐ ܓܠܒܐ ܛܘܐ. ܝܥܢܝ ܠܐ ܒܣ ܚܕܐ ܡܐ ܛܘܐ، ܟܠܙܡ ܗܘܬ ܐܝ ܛܘܬܐ ܕܛܘܐ. ܐܝ ܠܟܢ، ܘܗܬ ܟܒܥܬ ܥܒܕܬ ܗܘܐ ܚܬܘܬܝ ܒܘ مستودع ܒܘ لاجر، ܟܬܡܛܬ ܗܘܚܐ، ܗܘܚܐ ܬܣܘܝܓܢܝ ܣܝܘܡܢܝܘ. ܐܝ ܡܠܦܢܝܬܐ ܡܠܐ ܓܠܒܐ ܛܘܐ ܨܡܠܘܟ. ܐܝ ܡܠܦܢܝܬܐ ܟܡܗܘܠܘܟ، ܐܢܐ ܟܐܡܪܢܘܟ غير ܡܕܐ. ܐܢܐ ܕܟܐܡܪܢܐ ܡܢ ܟܘܐ ܟܠܙܡ ܐܡܛܬ، ܠܐ ܐܝ ܡܠܦܢܝܬܐ، ܟܘܦܗܡܬ؟ ܚܪܡܐ ܡܐ، ܗܬ ܡܠܟ ܒܣ ܬܘܝ ܠܝ ܬܣܘܝܓܢܝ ܛܘܐ ܓܘ ܫܘܩܠܬ ܠܝ ܬܠܦܘܢ. ܘܐܝܢܝ ܡܢܟܘ ܢܝܢܬܢܕܘ. ܢܝܢܬܢܕܘ، ܐܡܛܝܘ ܬܣܘܝܓܢܝ ܣܚܕܝ ܥܕܐ، ܐܡܛܝܘ ܣܗܕܘܬܐ ܚܕܝ ܥܕܐ، ܐܝܢܐ ܩܐ ܚܩ ܕܫܩܠ ܐܘ ܡܕܐ ܕܟܒܥܘܬܘ ܠܗ. ܗܢܝ ܛܘܐ ܢܐ. ܥܕܐ ܒܣܘ، ܠܐ ܐܘ ܡܕܐ ܕܒܥܝܬܘ ܗܬܘ ܓܕܘܐ. ܒܣ ܟܢܛܪܝܬܘ ܟܒܥܝܬܘ ܐܚܢܢ ܕܒܝܢܢܟܘ ܐܘ ܡܕܐ، ܗܘܠܢ ܒܩܡܝܬܐ ܐܘ ܡܕܐ ܕܟܒܥܝܢܐ، ܕܥܘܠܐ ܩܪܥܝܢܐ ܐܝ ܒܝܟܘ ܐܝܟܐ ܕܝܬܒܝܢܐ ܕܡܝܢܐ، ܐܝ ܒܪܬܝܕܝ ܐܝ ܩܡܝܬܐ ܕܝ ܡܕܪܫܬܝܐ، ܘܒܪܝܕܝ ܐܘ ܩܡܝܐ ܕܝ ܡܕܪܫܬܝܐ، ܚܘܝܬܟܘ ܡܢ ܕܒܥܝܬܘ ܐܝܢܐ ܩܝܘ. ܐܝ ܠܟܢ. ܚܘܪ، ܐܚܢܢ ܡܢ ܡܡܛܝܢܢܟܘ ܬܣܘܝܓܢܝ ܣܐ ܠܝܬ ܡܦܨܚܝܬܘ. ܗܢܝ ܚܫܒܝ ܠܢ ܣܗܕܘܬܐ ܗܢܝ. ܐܝ. ܟܘܚܫܒܝ ܠܢ ܦܘܚܘܡܐ ܥܠܡܬ ܗܢܝ، ܠܬܢܐ ܬܡ ܡܕܐ. ܠܬܢܐ ܬܡ ܡܕܐ، ܐܢܐ ܣܬܐ ܟܡܘܢܐ ܠܬܢܐ ܡܕܐ. ܗܝ ܕܫܘܠܐ ܣܗܕܘܬܐ ܓܠܒܐ ܛܘܬܐ ܝܐ. ܦܘܚܘܡܐ ܓܠܒܐ ܛܘܐ ܡܡܛܝܠܗ. ܠܐ ܣܚܡܬ ܩܡܘܬܝ ܠܘ. ܟܢܐ ܩܡ ܓܪܒܝܢܐ ܕܡܝܢܐ ܠܢ ܠܬܢܐ ܛܘܐ، ܠܬܢܐ ܛܘܐ، ܠܐ ܢܚܬܝ ܗܫ ܒܦܘܚܘܡܬܐ ܒܥܠܡܬ ܕܬܐ. ܟܕܪܫܝ ܙܬܪ، ܟܕܐܡܛܢ ܗܫ ܙܬܪ. ܟܕܡܠܘܟ ܡܕܐ، ܐܠܗܐ ܡܒܪܟ ܩܪܥܐ ܕܝ ܙܘܚܬܐ. ܛܘܛܪ ܡܝ ܙܘܚܬܐ ܠܘ ܢܥܝܡܐ ܠܝܬ. ܘܒܬܪ ܡܝܢܐ ܩܐ ܟܘܒܝܢܐ ܢܐ ܘܥܕܐ ܟܫܩܠܝܢܢܟܘ ܦܠܢ ܡܕܐ ܫܩܠܝܢܐ، ܗܢܐ ܟܕܪܫܝ، ܟܕܪܫܝ ܙܬܪ، ܟܥܘܠܢ ܗܘܚܐ. ܒܚܪܝܬܐ ܠܐ ܟܫܩܠܝܢܐ ܢܣܬܐ. ܐܝ، ܕܡܝܢܐ ܠܬܢܐ ܛܘܐ ܚܕܬܘ ܕܣܡܠܢ ܐܝ ܒܝܐ، ܕܡܝܢܐ ܠܢ ܠܬܢܐ ܛܘܐ، ܘܗܢܐ ܟܕܪܫܝ ܟܠ ܢܩܠܐ. ܐܝ ܠܟܢ، ܝܐ ܐܢܐ ܟܘܒܥܢܐ ܠܗ ܢܦܩ ܐܪܕܟܠܐ ܡܕܐ، مهندس ܡܕܐ، ܡܥܡܪ ܠܢ ܒܝܬܐ ܒܬܪ، ܥܝܫܝܢܐ ܒܝܬܐ ܚܕܝ ܥܕܐ، ܒܣ ܝܐ ܗܘܚܐ. ܐܝ ܠܟܢ. ܝܐ، ܐܢܐ ܣܬܐ ܒܣ ܟܒܥܢܐ ܕܗܘܝܐ ܗܡܐ ܕܘܟܬܘܪܐ ܕܘ ܫܦܪܐ. ܒܠܟܐ ܡܢܦܥܘܠܝܘ، ܘܥܕܐ عملية ܕܘ ܫܦܪܐ ܓܠܒܐ ܛܝܡܢܐ. ܐܝܢܐ ܩܕ ܗܘܝܐ ܗܝܐ ܕܘܟܬܘܪܐ ܟܕܙܝܢܐ ܠܓܒܐ ܟܣܝܡܘܠܝ ܢܐ ܒܠܫ ܠܘ. ܐܝ ܠܟܢ. ܗܢܝ ܡܢܢܝ، ܗܢܝ ܡܢܢܝ، ܠܫܢ ܐܠܗܐ، ܡܢ ܣܗܕܘܬܐ ܡܡܛܠܟܘ ܠܝ، ܡܢ ܦܘܚܘܡܐ ܟܕܟܘ ܗܪܟܐ، ܡܢ ܦܘܚܘܡܐ، ܗܐ؟ ܕܪܫ ܠܝ ܐܚܐ ܝܕܝ ܟܠܗ، ܗܠ ܕܗܘܝܢܐ ܕܘܟܬܘܪܐ، ܝܘܡܐ ܠܐ ܡܢܚܬ ܠܝ ܩܪܥܐ ܕܐܡܝ ܘܕܒܒܝ، ܟܠ ܢܩܐ ܟܬܘܠܗ ܫܒܗܪܐ ܐܒܝ، ܗܠ ܕܗܘܝܢܐ ܐܣܝܬܐ، ܘܗܬܘ، ܗܬܘ ܡܢ ܣܡܟܘ ܥܕܐ ܒܝ، ܡܢ؟ ܫܠܡ ܥܠܝܟܘ. ܫܝܢܐ. ܡܢ ܟܝܒܟ ܩܘܠܟ ܗܘܚܐ ܗܠܠܬܚ، ܡܢ ܟܝܒܟ؟ ܦܬܨܠ ܠܝ ܦܬܨܐ. ܡܬ ܐܝ ܣܗܕܘܬܐ ܕܐܢ ܢܥܝܡܐ ܝܕܘܟ، ܚܘܪ ܥܠ ܦܘܚܘܡܐ ܕܡܡܛܠܗ. ܡܢ ܬܣܘܝܓܢܝܣܐ ܡܡܛܠܗ ܚܘܪ. ܗܢܝ ܐܢ ܢܥܝܡܐ ܐܝܡܐ ܕܘܟܬܘܪܐ ܘܒܒܐ ܣܢܝܓܪܐ ܐܘܩܬ ܘܗܢܐ ܠܐ ܟܢܦܩ ܬܡ ܡܕܐ ܡܢܝ. ܗܐ، ܐܢܐ ܕܠܘ ܝܘܝܢܐ ܕܘܟܬܘܪܐ ܟܕܡܘܝܢܐ ܒܠܟܐ، ܗܢܝ ܐܝܢܐ ܩܕ ܗܘܢ ܒܒܝܬ ܟܪܝܗܐ، ܒܕܠܢܗ ܗܘܐ ܠܝ غير ܢܥܝܡܐ، ܐܝ ܐܓܝܢܐ ܕܬܐ ܠܐ ܟܪܟܘܝ ܥܡ ܐܓܝܢܐ ܕܝܕܢ، ܐܠܘ، ܟܠܙܡ ܢܦܩ ܗܘܐ ܡܢܝܗܝ ܡܕܐ ܓܠܒܐ ܪܒܐ. ܗܢܝ ܡܢ ܦܘܚܘܡܐ ܢܐ، ܗܢܝ ܡܢ ܣܗܕܘܬܐ ܢܐ ܐܡܛܠܟܘ ܠܢ. ܥܕܐ ܠܐ ܟܡܝܢܐ ܟܦܘܬܘ ܥܠ ܪܘܚܝܟܘ، ܠܐ ܟܡܝܢܐ ܟܦܘܬܘ ܥܕܐ ܐܝܟܐ ܟܡܘܒܠܢܐ ܦܬܝ ܡܢ ܢܫ̈ܐ، ܗܐ؟ ܗܢܝ، ܗܢܝ. ܐܢܐ ܪܡܚܠ ܡܢ ܟܕܡܢܐ ܠܚܒܪܬܝܕܝ، ܗܐ؟ ܟܕܘܬܢ ܠܝ ܒܝܬ ܟܪܝܗܐ ܟܠܗ ܟܕܡܚܘܠܝ ܐ ܦܘܚܘܡܐ ܕܐܢ ܢܥܝܡܬܐ، ܡܢ ܣܗܕܘܬܐ ܛܘܬܐ ܘܫܦܪܬܐ ܡܡܛܠܗ ܘܦܨܝܚܘܝܐ، ܘܐܢܐ ܟܕܙܝܢܐ ܬܡܐ ܠܐ ܟܡܫܓܘܠܢܐ ܬܡ ܡܕܐ. ܩܝ؟ ܠܬܠܝ ܫܒܗܪܐ ܒܐܢ ܢܥܝܡܐ ܕܝ ܒܘ ܡܕܐ ܕܡܡܛܠܗ. ܐܢܐ ܒܘ ܒܝܬ ܕܝܢܐ، ܒܘ مكتب. ܐܝ ܕܪܒܘܟܝ ܒܝ ܡܓܓܢܘ ܥܡ ܚܘܪ̈ܘܢܝܕܝ. ܟܠܗ ܟܡܓܓܠܝ ܥܠ ܐܢܐ ܥܝܡܬ̈ܐ ܡܢ ܢܛܢ ܐܡܛܠܢ، ܐܘܢܘ ܠܝܒܝ ܦܬܚܢܘ ܦܡܝ ܠܝܒܝ. ܟܒܥܘܬܘ ܩܛܠܘܬܘ ܠܢ، ܟܒܥܘܬܘ ܡܡܝܬܘܬܘ ܠܢ. ܟܬܡܟܠܢ ܕܝܕܝ. ܐܕܘ ܟܠ ܝܪܚܐ ܟܡܚܬܝܢܐ ܡܩܐ ܙܘܙ̈ܐ ܐܥܠܝܗ، ܥܠ ܟܘܪܣܐ ܕܐܟܣܬܪܐ ܕܟܡܚܬܝܢܢ، ܙܒܛ ܡܘ ܡܘܣܝ ܗܘܠ ܟܠ ܡܕܝ. ܠܗܢܐ ܥܟܣܝܐ ܟܘܣܝܡܝ ܥܡܝܢܐ، ܟܠ ܡܕܝ ܥܟܣܝܐ ܟܘܣܝܡܝ. ܒܪܬܝ، ܐܘܢܘ ܐܝܢܛܪ ܛܝܕܝ ܡܝܢܟ، ܕܗܘܬ ܓܠܒܐ ܛܒܬܘ ܒܝ ܡܕܪܫܬܘ، ܕܡܕܘܡܬ ܐܝ ܨܢܥܝܕܝ، ܟܦܗܡܬ؟ ܐܘܢܘ ܡܕܠܝ ܨܢܥܬܐ ܡܐ ܐܝܡܝ ܕܘܟܬܘܪܐ ܗܘܐ، ܗܘܝܘܢܘ ܐܘܢܘ ܣܬܐ ܕܘܟܬܘܪܐ، ܘܟܢܛܪܘܢܘ ܡܝܢܟ ܗܬ ܒܬܪ ܕܗܘܬ ܕܘܟܬܘܪܐ. ܐܘܢܘ ܣܬܢܐ ܒܒܐ، ܐܘܢܘ ܣܬܢܐ ܟܢܛܪܢܘ ܡܝܢܘܟ ܕܒܝܢܘ ܠܘܟ ܐܝ ܣܡܕܬܐ، ܐܘܢܘ ܣܬܢܐ ܡܝܕܘܠܝ ܡܐ ܒܒܝ، Anwalt ܢܘ، محامي ܢܘ، ܐܒܘܩܛ ܢܘ، ܣܢܓܪܘ ܢܘ. ܟܒܝܢܘ ܠܘܟ ܐܘܢܘ ܣܬܢܐ ܐܝ ܣܡܕܬܐ، ܐܢܐ ܩܐ ܟܙܝܢܘ ܠܝ محكمة ܟܬܘܬ ܐܥܡܝ، ܠܘ بيت دين ܢܘ ܟܬܘܬ ܐܥܡܝ ܐܒܪܝ، ܟܕܡܥܠܢܘ ܩܪܥܝ، ܐܘܢܘ ܣܬܢܐ ܒܒܝ ܗܘܠܗ ܠܝܘ مجبور ܕܒܝܢܘ ܠܘܟ ܝܘ. ܕܘ ܗܬ ܡܢ ܟܒܥܬ ܟܡܦܬܟܪܬ ܟܬܘܬ، ܡܢ ܟܒܥܬ ܬܘܬ ܩܝ؟ ܐܘܢܘ ܟܒܥܢܘ ܡܫܬܥܢ ܕܛܒܐ. ܡܫܬܥܬ ܛܒܐ. ܐܕܘ ܟܒܥܬ ܡܡܝܬܬ ܠܝ ܗܬ، ܟܒܥܬ ܡܟܠܬ ܠܝܒܝ. يا رب، ܡܢ ܣܡܠܝ، يا رب. ܘܐܘܢܘ ܠܐ ܟܒܥܢܘ ܕܗܘܢܘ ܕܘܟܬܘܪܐ، ܐܘܢܘ ܟܒܥܢܘ ܕܗܘܢܘ ܙܡܪܬܘ، ܟܒܥܢܘ ܙܡܪܘܢܘ. ܡܢ ܡܢ؟ ܡܢ ܡܢ؟ ܘܝ ܗܕܐ ܓܕܘܝܘ ܡܛܪܒܝܐ. ܟܒܥܘ ܝܣܩܘ ܠܘ ܡܣܪܚܘ ܙܡܪܐ، ܐܢܘ ܫܡܝܠܢ ܬܚܬ ܕܡܦܩܣܝܠܗ. ܕܝܘܢܝܬܐ ܡܕܝ ܗܬ ܒܪܬܝ. ܟܛܘܥܬ ܐܝ ܒܪܬܐ ܕܡܢ ܗܬ، ܛܘܥܝܬ ܐܢܐ ܥܝܡ̈ܐ ܕܡܢ ܗܬܘ. ܗܢܝ ܡܢ ܫܘܓܠܘܢܐ، ܡܢ ܨܢܥܬܐ ܕܟܣܝܡܝܬܘ. ܡܫܬܥܝܘܢܐ ܕܝ ܛܒܐ ܩܝ ܕܝܘܢܘ ܗܬ ܓܪܘܗܬܐ ܕܒܬܪ ܕܝ ܛܒܐ. ܐܘܦ. ܡܟܘܟܘ ܪܫܝ. ܓܘܙܦ ܠܘ ܡܩܚܘܪܬ. ܙܘܟܘ ܡܪܬܝ، ܙܘܟܘ ܡܪܬܝ، ܟܒܥܢܘ ܚܙܢܘܟܘ ܚܝܦܘ. ܬܘܟ ܐܝܬܘ، ܬܘܟ. ܬܘܟ ܐܝܬܘ، ܬܘܟ. ܐܝܬܘ، ܐܝܬܘ ܠܘ ܡܩܚܘܪܬ، ܡܕ نفس ܛܘ. ܐܝ ܕܪܒܐ ܠܘ ܡܩܚܘܪܬ، ܐܝ ܕܪܒܐ ܠܘ ܡܩܚܘܪܬ. ܡܕ ܫܬܐ ܠܘܟ ܚܘܫ ܡܕܡܝܐ، ܡܕ. ܬܘܕܝ. ܓܘܙܦ ܟܠܙܡ ܩܦܝܢܐ ܐܘ ܫܘܘܠܘ ܗܝܟܘ ܝܘ. ܐܘ ܩܛܪܘܣ ܐܢܐ ܥܝܡܝܕܢ ܗܝܟܘ ܝܘ، ܩܝ ܟܘܐ ܗܘܟܐ، ܟܠܙܡ ܕܕܥܝܢܘ ܡܕܢܘ. ܐܘܢܘ ܣܬܢܐ ܠܐ ܟܘܕܥܢܘ. ܐܘܢܘ ܣܬܢܐ ܠܐ ܟܘܕܥܢܘ. ܝܘ ܟܡܝܢܐ ܡܢܩܨܝܢܐ ܡܕܐ ܐܥܠܝܗ، ܠܘ ܠܐ ܟܡܢܩܨܝܢܐ. ܐܘ ܡܕܐ ܕܟܒܥܝ ܠܗ ܟܘܫܩܠܝܢܐ ܠܢ ܝܘ. ܐܘ ܡܕܐ ܕܟܒܥܝ ܠܗ ܟܘܣܝܡܝܢܐ ܠܗ. ܐܝܟܘ ܝܘ ܦܘܕܘ، ܒܣ ܡܦܗܡ ܠܝ ܐܝܟܘ ܝܘ. ܐܘܢܘ ܣܬܢܐ ܠܐ ܟܘܕܥܢܘ، ܡܕܐ ܢܘܩܘܨܘ ܠܝܬܘ ܐܥܠܝܗ. ܡܟܬܘܠܝ ܠܘ ܟܘܪܣ ܕܘ باليت ܡܠܝ ܠܗ ܗܡ Kunst ܝܘ، ܬܪܘ ܕܙܐ ܬܡܘ ܡܬܢܘܚܘ ܒܠܟܝ ܡܦܨܘܚܘ. ܠܘ ܡܥܓܒ ܠܗ ܠܗ. ܡܠܝ ܠܗ ܙܢ ܡܫܬܥܝܢܐ تنس ܥܡ ܚܕܘܕܐ ܐܘܢܘ ܗܝܐ. ܗܘ ܣܬܐ ܠܘ ܡܥܓܒ ܠܗ ܠܗ. ܒܚܪܝܬܘ ܡܢ ܡܢܩܝܠܗ، ܐܙܐ ܡܢܩܝܠܗ زومبا. زومبا. ܝܘ ܟܠܐ ܐܘܢܘ ܣܬܢܐ ܟܘܡܒܠܢܘ ܠܗ ܐܥܡܝ ܠܘ golf، ܟܘܡܪܢܘ ܠܗ ܬܘܟ ܝܠܦ ܐܘ golf، ܐܘ ܫܬܥܢܝܘ ܕܐ ܥܬܝܪܐ، ܬܘܟ ܝܠܦ ܝܐ ܐܒܪܝ، ܝܠܦ ܡܥܕܘ، ܟܠܢܐ ܐܒܘܩܛܐ ܬܡܘ، ܟܠܢܐ ܐܣܝܐ، ܢܘܫܐ ܕܪܘܫܐ ܦܗܘܡܐ، ܟܘܡܪ ܠܘ، ܡܥܓܙܘܢܘ ܝܘ، ܡܥܓܙܘܢܘ ܝܘ، ܟܘܒܥܢܘ ܒܣ ܛܒܐ، ܟܘܒܥܢܘ ܪܘܗܬܢܘ، ܟܘܒܥܢܘ ܡܫܬܥܢܘ ܛܒܐ، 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 ܡܘܦܩ ܠܗ ܐܝ ܛܒܐ ܡܐ ܩܪܥܝ ܡܘܦܩܘ ܠܗ، ܠܝܒܗ ܕܘܐ ܝܘ. ܠܝܒܗ ܕܘܐ، ܐܘ ܡܕܢܘ ܠܐ ܟܡܠܩ ܠܢ ܝܘ، ܐܚܢܐ ܚܕܐ ܩܪܬܘ ܒܘܫ ܟܠܢܘ ܠܐ ܟܘܐ، ܠܝܒܗ ܡܠܟ ܐܘ ܡܕܢܘ. ܒܣ ܐܘܢܘ ܡܦܬܟܪ ܠܝ ܡܕܐ ܓܘܙܦ. ܐܘܢܘ ܟܡܘܢܘ ܟܝܒܗ ܕܗܘܐ ܐܘ ܩܛܪܘ ܒܝ ܡܕܪܫܬܘ. ܟܝܒܗ ܕܗܘܐ ܐܢܐ ܥܝܡܝܕܢ ܘܐܡܐ ܠܦܘܢܬܐ ܕܠܐ ܟܦܗܡܝ ܚܕܘܕܐ ܛܘ، ܕܟܘܢܐ ܦܘܚܘܡܬܐ ܢܘܚܘܬܐ، ܐܘ ܟܘܟܬܘܢܐ ܦܘܚܘܡܐ ܢܘܚܘܬܐ. ܟܡܬ؟ ܟܝܒܗ ܕܗܘܐ، ܩܝ ܠܐ ܟܘܐ. ܐܝܙܘܟ ܪܡܚܠ، ܐܝܬܘ ܥܡ ܡܫܬܐܠܘܢܝܬܘ ܕܝ ܡܕܪܫܬܘ. ܡܠܐ ܡܪ ܐܘܢܘ ܚܕ ܐܒܘܩܛ ܘܐܝܐ ܡܬܐ ܐܘܣܝܬܘ ܕܘܟܬܘܪܐ، ܠܝܒܗ ܕܗܘܐ ܐܢܐ ܥܝܡܝܕܢ ܕܗܘܐ ܠܗ ܦܘܚܘܡܐ ܗܘܟܐ ܢܘܚܘܬܐ. ܡܢ ܦܪܘܒܠܡܐ ܟܬܟܘ ܒܝ ܡܕܪܫܬܘ. ܘܠܐ ܟܡܘܕܝܢܐ ܐܝ ܣܘܗܕܘܬܘ. ܙܘܟ ܡܚܝܐ ܒܝ ܛܒܠܝܬܝܕܐ. ܐܘܢܘ ܣܬܢܐ ܟܘܡܪܢܘ ܗܘܟܐ. ܠܐ ܟܡܘܕܝܢܐ ܠܗ، ܘܪܡܚܠ ܟܕܙܝܢܘ ܝܬܘܢܘ ܐܥܡܐ، ܚܕ Anwalt، ܚܕ محامي، ܚܕ ܥܕܐ ܝܬܘܢܘ ܐܥܡܐ، ܡܦܗܡܢܘ ܠܗ ܐܘ ܡܕܢܘ. ܠܝܒܗ ܕܘܐ. ܦܩܘܕ. ܫܠܘܡܘ. ܒܫܝܢܐ ܒܐ ܫܠܘܡܘ. ܐܘܢܘ محامي ܓܘܙܦ. ܒܫܝܢܐ ܡܝܩܪܘ ܓܘܙܦ. ܐܘܢܘ ܡܪܝܡ ܫܡܥܘܢ. ܒܫܝܢܐ. ܦܩܘܕ ܐܝܬܘ. ܬܘܕܝ. ܦܩܘܕ ܡܝܩܪܘ ܓܘܙܦ، ܒܘ ܬܠܦܘܢ ܡܠܘ ܓܠܒܐ ܘܨܘܝܘ ܠܝܒܝ ܢܛܪܢܐ ܟܡܐ ܝܘܡܢ̈ܐ. ܐܝ ܨܦܘܬܘ ܡܢܝܘ. ܕܫܘܠܘ ܡܝܩܪܬܘ ܡܪܝܡ، ܐܬܝܢܘ ܓܒܟ ܠܫܢ ܐܣ ܣܗܕܘܬܐ ܕܐܢܐ ܥܝܡܝܕܝ. ܐܝܢ. ܐܬܡܠ ܡܛܠܢ ܐܣ ܣܗܕܘܬܐ ܘܕܫܘܠܘ ܠܬܢܐ ܦܨܝܚܘܝܐ ܠܘ ܐܘܢܘ ܠܘ ܐܝܐ ܬܝܕܝ ܡܐ ܣܗܕܘܬܐ ܘܡܢ ܢܛܢ ܕܐܡܛܠܢ ܡܐ ܦܘܚܘܡܐ ܕܬܐ. ܐܝ ܥܠܬܘ ܘܣܒܒ ܡܢܝܘ؟ ܝܥܢܝ، ܠܬܬܘ ܦܨܝܚܘܝܐ. ܝܥܢܝ ܠܬܢܐ ܦܨܝܚܘܝܐ ܥܠ ܐܘܢܘ ܕܪܫ ܠܝ محامي، ܐܒܘܩܛ ܕܡܝܢܐ ܘܐܝܐ ܬܝܕܝ ܕܟܬܘܪܐ ܝܘ، ܐܣܝܬܘ ܝܘ. ܝܥܢܝ ܟܚܙܝܢܐ ܐܢ ܢܛܢ ܥܠܡܐ ܕܐܢܐ ܥܝܡܝܕܢ ܗܘܟܐ ܟܝܟܐ ܢܘܚܘܬܐ ܝܢܐ، ܦܠܓܘܝܐ ܝܢܐ، ܝܥܢܝ ܟܢܛܪܝ ܗܘܐ ܝܢܐ ܡܢܗ ܟܘܢ ܗܘܐ ܐܩܡܘܝܐ. ܐܛܘܐ ܕܟܠܗ ܠܐ ܗܘܟܐ ܐܦܠ ܓܘܝܐ ܟܘܢ، ܝܥܢܝ ܟܝܬܘ ܡܕܐ ܦܘܕܘ ܡܝ ܡܕܪܫܬܘ ܕܡܕܐ ܐܘ ܕܪܗܬܘ ܠܟܘ ܕܥܢܘ ܝܥܢܝ ܕܫܘܠܘ. ܗܝܐ، ܡܝܩܪܘ ܓܘܙܦ، ܥܡ ܟܠ ܐܝܩܘܪܘ ܠܝ ܨܢܥܝܕܘܟ ܘܕܝܬܝܕܘܟ ܣܢܐ، طبعاً صنعات ܥܠܘܝܐ ܝܢܐ. ܘܟܬܠܢ ܫܘܒܗܘܪܘ ܒܗܘܟܐ ܦܪܨܘܦܐ، ܐܝܢܐ ܩܕ ܗܘܐ صنعات ܗܘܟܐ ܥܠܘܝܐ. ܟܠܘܙܡܐ ܕܪܘܫܘ ܓܠܒܐ، ܬܥܒܘ، ܚܐ ܡܬܥܒ ܪܘܚܐ ܕܡܛܐ ܠܘ ܢܝܫܐ ܕܫܦܝܪܘ ܝܘ ܓܠܒܐ. ܒܣ ܒܚܙܝܬܝܕܝ، ܐܘܢܘ ܣܬܢܐ ܣܡܠܝ صنعات ܘܟܬܠܝ تجربات، ܟܘܕ ܟܬܢܘ ܐܝ ܡܫܬܝܠܘܢܝܬܘ ܕܝ ܡܕܪܫܬܘ ܣܬܢܐ. ܒܚܙܝܬܝܕܝ ܠܬܝܘ ܥܠ ܐܝܡܘ ܐܘ ܒܒܘ إذا ܟܬܐ صنعة ܥܠܝܬܘ، ܐܘ ܢܥܝܡܘ ܣܬܐ ܟܠܘܙܡ ܣܘܝܡ ܥܝܢܝ صنعة ܐܘ صنعة ܥܠܝܬܪ ܡܕܝ ܐܝܡܘ ܡܕܘ ܒܒܘ. ܐܝ ܕܪܒܘ، ܝܥܢܝ، ܡܝܩܪܬܘ، ܐܝ ܕܪܒܘ، ܝܥܢܝ، ܢܥܝܡܝܕܝ ܠܟ ܡܩܒܠܢܘ ܣܡܝ غير صنعة ܕܫܘܠܘ. ܟܕ ܡܫܝܠܢ ܠܘܟ ܡܕܐ ܡܝܩܪܘ ܓܘܙܦ. ܩܘܕܝ. ܗܕܝ صنعاܬܐ ܡܝ ܚܘܒܝܕܘܟ ܣܝܡܘ ܠܘܟ، ܕܟܪܚܡܬ ܘܝ صنعاܬܐ ܓܠܒܐ ܐܘ ܐܝܬܝܕܘܟ، ܐܘ ܥܠ ܡܘܦܬܟܪ ܠܘܟ ܐܘ ܒܠܟܝ ܐܝܡܘܟ ܒܒܘܟ ܛܠܒܐ ܐܒܝܥܝ ܕܗܘܬ ܣܝܡܬ ܐܝ صنعاܬܐ ܐܘ ܐܝܬܝܕܘܟ ܣܬܐ ܥܝܢܝ ܡܕܐ؟ ܝܘ، ܫܘܠܝܕܟ ܛܘܐ، ܬܘܕܝ ܠܘ ܫܘܠܝܕܟ، ܒܣ ܕܫܘܠܘ ܟܐܡܪܢܘ ܠܟ. ܗܝ ܝܥܢܝ ܐܘܢܘ ܡܢ ܢܥܡܘܬܝ ܟܚܘܙܢܘ ܒܒܝ ܟܙܐ ܗܘܐ ܠܝ محكمة، ܘܥܡܐ ܐܒܘܩܬܐ ܘܥܡܐ محامية ܟܡܓܓܠ ܗܘܐ ܗܘܟܐ، ܘܟܠ ܢܩܠܐ ܟܐܡܪ ܗܘܐ ܠܝ ܐܝ ܣܡܕܬܐ ܟܕܘܒܢܘ ܠܘܟ ܝܘ ܗܫ ܐܠܘܟ ܟܕ ܡܕܘܡܬ ܐܝܒܐ. ܘܥܠ ܗܘܟܐ ܕܫܘܠܘ ܐܘܢܘ ܟܪܘܚܡ ܗܘܢܘ ܕܗܘܐ ܗܘܢܘ ܐܪܕܝܟܠܘ، مهندس. ܒܣ ܠܐ ܗܘܐ ܠܝ نصيب، ܝܥܢܝ ܐܡܪ ܠܝ ܝܠܐ ܕܘܪܫܢܘ ܟܕ ܒܒܝ ܕܟܘܒܥ ܘܡܕܘܡܢܘ. ܟܐܡܪܢܘ ܐܝܬܝܕܝ ܣܬܢܐ ܥܝܢܝ ܕܘ ܡܕܐ ܥܠ ܐܝܡܘ ܘܒܒܘ ܕܟܬܘܪܐ ܝܢܐ، ܡܪܐ ܠܟ لازم ܕܘܡܬ ܡܝ ܡܕܪܫܬܝܕܟ ܗܘܟܐ. ܐܝܢ ܡܝܩܪܘ ܓܘܙܦ، ܠܐ ܬܬܘ ܒܣ ܗܬܘ ܗܘܟܐ. ܐܥܕܘ ܕܚܝܪܬ ܓܘܢܘܝܬ ܒܒܪܝܬܘ ܒܠܟܝ ܒ100، 60، 70 ܡܢ ܢܘܫ̈ܐ، ܐܝܢܐ ܩܕ ܡܫܝܠܬ ܐܝ صنعة ܕܟܣܝܡܬ ܐܘ ܐܘ ܫܘܓܠܘ ܕܟܥܒܕܬ ܠܗ، ܡܠܒܘܟ ܡܝ ܚܘܒܝܕܘܟ ܟܥܒܕܬ ܠܗ؟ ܟܕ ܐܡܪ ܠܘܟ ܠܘ. ܓܠܒܐ ܢܘܫ̈ܐ ܥܠ ܕܟܠܘܙܡ ܠܝ ܙܘܙ̈ܐ ܡܥܝܫܘܢܐ ܘܡܥܫܢܘ ܐܝܐ ܩܪܬܝܕܝ، ܟܘܣܝܡܝ ܐܘ ܫܘܓܠܘܘ ܟܥܒܕܝ ܐܘ ܥܒܘܕܘܘ، ܘܐܚܪܢܐ ܚܕܘܬܘܟ ܕܡܝܢܟ ܕܝܐ ܩܪܬܝܕܘܟ ܒܠܟܝ ܐܝܐ ܩܪܬܝܕܝ ܐܝܡܝ ܘܒܒܝ ܐܡܪܐ ܠܝ، ܟܠܘܙܡ ܗܘܬ ܐܘܣܝܬܘ، ܗܘܬ ܕܘܟܬܘܪܐ، ܛܠܒܐ ܡܢܝ ܗܘܟܐ، ܟܠܘܙܡ ܣܝܡܘܢܘ ܗܘܟܐ، ܡܕܘܡܘܢܘ ܐܝ صنعة ܕܝܐ ܩܪܬܘ. ܒܣ ܐܘ ܡܝܕܢܘ ܕܫܘܠܘ ܠܬܝܘ ܓܠܒܐ ܡܥܕܠܘ. ܘܐܝܢܐ ܩܕ ܚܝܪܝܢܐ ܟܡܘ ܦܪܘܬܣܢܬܐ ܡܢ ܢܘܫ̈ܐ ܕܒܪܝܬܘ ܣܡܐ ܐܘ ܟܣܝܡܝ صنعة ܕܟܬܝܘ ܡܠܒܝܐ ܕܟܬܝܘ، ܡܝ ܚܘܒܬܐ ܕܟܪܚܡܝ ܠܗ، ܕܟܥܒܕܝ ܠܫܢܐ ܕܡܛܢ ܠܘ ܢܝܫܘܘ. ܐܝ صنعة ܪܒܬܘ ܢܥܡܬܘ ܠܟ ܦܘܪܩ. ܟܠܘܙܡ ܚܐ ܚܘܝܪ ܥܠ ܐܘ ܢܥܝܡܝܕܐ ܡܢ قابليات ܟܬܠܗ، ܡܢ ܟܪܘܚܡ ܕܣܘܝܡ، ܟܕ ܗܬܘ ܕܡܝܢܐ ܡܫܝܠܟܘ ܐܢ ܢܥܝܡ̈ܐ ܡܢ ܟܪܚܡܝ ܕܣܝܡܝ. طبعاً ܐܢ ܢܥܝܡ̈ܐ ܟܘܕܥܢܐ ܡܢ ܢܥܡܘܬܝܐ ܕܡܫܪܐ ܠܢ ܒܝ ܡܕܪܫܬܘ، ܟܘܕܥܢܐ ܐܝ ܗܕܪܐ ܘܐܘ ܢܗܝܪ. ܕܫܘܠܘ ܫܒܩܘܢܬ ܟܡܓܓܠܬ، ܝܥܢܝ، ܐܘ ܢܗܝܪ ܟܠ ܢܩܠܐ ܟܐܡܪ ܟܘܒܥ ܬܘܐ ܗܘܐ ܡܫܬܥܝܘܢܘ ܕܝ طبܐ. ܘܐܝ ܗܕܪܐ ܟܒܥܘ ܬܘܝܐ ܗܘܐ ܙܡܪܬܘ. ܐܝܘܐ، ܒܣ ܐܘ ܡܝܕܢܘ ܡܝܩܪܬܘ ܠܟ ܡܠܩ ܠܝ ܩܪܬܝܕܝ، ܠܘ ܕܝܕܝ ܘܠܘ ܕܝܬܝܕܝ، ܝܥܢܝ، ܐܘ ܡܝܕܢܘ ܠܟ ܡܠܩ ܐܠܝܢܐ. ܡܝܩܪܘ ܓܘܙܦ ܚܘܪ، ܐܥܕܘ ܟܠܘܙܡ ܚܝܪܝܢܐ ܦܐܫ ܓܠܒܐ ܥܠ ܐܢ ܢܥܝܡ̈ܐ، ܐܘ ܪܢܝܬܐ ܡܢܝܘ. ܠܘ ܡܦܬܟܪܝܬܘ ܒܣ ܢܥܝܡ̈ܐ ܝܢܐ ܗܘܟܐ، ܟܬܠܢ ܐܚܢܐ ܓܠܒܐ ܢܥܝܡ̈ܐ ܒܝ ܡܕܪܫܬܘ شخصيات، ܟܪܟܬܪ̈ܐ ܡܫܚܠܦ̈ܐ، ܟܠ ܚܐ ܟܬܠܗ ܡܘܗܒܬܘ ܒܡܕܐ، ܟܠ ܚܐ ܟܪܘܚܡ ܡܕܐ، ܝܥܢܝ ܕܐܡܪ ܠܘܟ ܐܡ ܡܝܕܘܢܢ̈ܐ ܚܘܪ، ܡܝܕܘܢ̈ܐ ܟܚܘܙܬ ܒܠܟܝ ܗܪܟܐ ܐܠܘܟ ܡܝܕܘܢ̈ܐ بسيط ܝܢܐ ܟܕ ܟܝܒܐ ܚܐ ܕܐܡܪ، ܡܝܕܘܢ̈ܐ ܟܕܡܬ ܠܟ ܚܝܪܬ ܐܒܝܗ. ܒܣ ܐܘ ܢܥܝܡܘ ܕܣܡ ܠܗ ܐܘ ܡܝܕܢܘ، لازم ܠܗ ܒܝܘܡܐ ܬܥܒ ܐܥܠܗ ܓܠܒܐ. ܠܬܝܘ ܡܕܐ ܦܫܝܛܘ ܐܘ ܢܥܝܡܘ ܟܘ ܬܘܥܒ ܠܫܢ ܐܘ ܡܝܕܘܘ ܟܠܘܙܡ ܕܣܘܝܡ ܠܗ، ܟܘ ܬܘܥܒ ܐܠܗ، ܥܝܢܝ ܡܕܐ ܐܝ صنعة ܣܬܢܐ ܗܘܟܐ ܝܘ. ܐܬܝܥܬ، ܟܝܬܘ ܐܢ ܢܥܝܡ̈ܐ ܐܝܢܐ ܩܕ ܟܘܬܢ ܠܝ ܡܕܪܫܬܘ، ܠܟ ܟܘܕܥܝ ܬܡ ܡܕܐ تقريباً. ܟܡܫܪܢ ܡܘ ܢܘܠ، ܡܘ صفر، ܟܝܠܦܝ ܐܝ ܩܪܝܬܘ، ܐܝ ܟܬܒܬܘ، ܐܘ ܙܡܘܪܘ، ܐܘ ܪܫܘܡܘ، ܐܘ ܣܦܘܪ، ܓܠܒܐ ܡܝܕܘܢ̈ܐ ܟܘ ܝܠܦܝ ܠܗ. ܟܘ ܗܘܠܗ تجربة ܘܒܬܪ ܗܢܐ ܠܒܝܗ ܡܢ ܟܘܒܥ ܟܒܥܝ ܕܡܢܩܢ ܐܘ ܡܝܕܘܘ. ܒܝ ܡܕܪܫܬܘ ܟܡܝܬܚ ܗܘܐ ܠܘ ܢܥܝܡܘ ܒܐ ܦܪܘܝܟܬܐ ܕܟܡܝܣܡ ܓܠܒܐ ܡܝܕܘܢ̈ܐ ܥܠ ܓܠܒܐ ܡܝܕܘܢ̈ܐ ܡܫܚܠܦ̈ܐ. ܟܘ ܗܘܠܗ ܐܘ ܡܟܘܢܘ ܕܚܘܙܐ قابلية ܗܝܟܘ ܝܘ ܗܝܐ. ܡܘܟܐ ܣܬܢܐ ܩܐ ܐܘ ܢܥܝܡܘ ܕܘܬܐ ܕܐܡܪ ܠܘܟ ܒܒܐ ܟܘܒܥܢܘ ܛܒܐ ܐܘ ܡܡܐ ܟܒܥܘܢܘ ܙܡܘܪܘ ܗܘܟܐ. ܠܘ ܡܓܪܒܝܬܘ ܬܦܩܝܬܘ ܠܗ، ܐܝܬܘ ܥܡܗ ܕܪܫܘ ܥܡܗ، ܐܝܢܐ ܩܕ ܙܒܢܐ ܥܝܡܘ ܠܝܬ ܛܒ̈ܐ، ܒܠܟܐ ܬܡܘ ܡܟܠܐ ܘܫܬܪܐ ܣܝܕܐ، ܐܝܢܐ ܩܕ ܓܕܘܬܐ ܠܝ ܡܕܪܫܬܘ ܡܐ ܟܠܗ ܒܐ ܓܕܘܬܐ، ܒܚܘܒܘ ܓܕܘܬܐ، ܗܝܐ ܐܝܢܐ ܩܕ ܙܡܪܘ، ܐܘ ܕܣܝܡܘ ܐܘ hobby ܕܟܒܥܘ، ܗܢܝ hobby ܢܐ ܠܬܢܐ صنعة، ܒܣ ܟܡܥܘܢܝ ܒܝ صنعة غلبة. ܟܕ ܐܡܘ ܒܒܘ ܟܒܟܘ ܦܬܚܝܬܘ ܬܪܥܘ ܠܐܢܐ ܥܝܡܬܟܘ، ܡܚܘܝܬܢܐ ܗܝܢܐ صنعات ܐܛܘܐ ܕܘ ܙܒܢܘ ܕܥܬܝܕ، ܐܚܢܐ ܓܕ ܡܥܘܢܝܢܢܟܘ ܒܘ ܡܝܕܢܘ ܒܢܘ، ܗܢܘ ܟܢܘܦܠ ܐܥܠܝܢܐ، ܒܣ ܗܬܘ ܓܕ ܡܢܩܝܬܘ ܐܗ ܚܝܬܟܘ، ܓܕ ܡܠܟܝܬܘ ܐܘ ܕܪܒܬܟܘ. ܐܚܢܐ ܟܕ ܐܡܘ ܒܒܘ ܒܚܨܝܟܘ ܢܐ، ܐܘܢܣܬܐ ܐܡܘܢܘ، ܟܬܠܝ ܢܥܝܡܐ، ܐܘܢܣܬܐ ܢܐ، ܟܒܥܘܢ ܢܥܝܡܐ ܕܝ ܕܗܘܢ غلبة ܛܘܐ، ܒܣ ܟܠ ܢܩܠܐ ܠܟܘ ܡܕܐ ܐܚܢܐ ܕܟܒܥܝܢܐ ܟܕ ܐܡܘ ܒܒܘ. تمام. ܡܘܚܐ ܟܡܘܢܘ ܒܘ ܪܢܝܐ ܕܝ، ܐܝܢܐ ܩܐ ܐܢܐ ܥܝܡ̈ܐ ܕܡܡܛܢ ܝ ܣܘܗܕܘܬܘ ܠܘ ܒܝܬܘ، ܠܘ ܚܝܪܝܬܘ ܥܠ ܐܦܘ ܚܘܡܐ ܒܝ ܩܡܝܬܘ. ܡܪܘ ܐܚܢܐ ܓܕ ܡܩܝܬܝܢܐ ܫܡܥܘ ܐܕܝܘܡܐ ܠܘ ܢܥܝܡܐ ܕܢ، ܡܡܛܐ ܠܗ ܝ ܣܘܗܕܘܬܐ ܕܗ، ܓܕ ܣܝܡܝܢܐ ܠܗ fire ܟܕ ܟܡܝ، ܓܕ ܡܥܝܕܝܢܐ ܠܗ ܐܥܡܗ، ܣܝܡܝܢܐ ܡܕܐ بسيط ܕܟܪܘܚܡ ܐܘ ܢܥܝܡܘ، ܒܠܟܐ ܐܘ ܡܘܟܠܘ ܕܟܪܘܚܡ ܠܗ غلبة ܐܘ ܝܘܡܘ، فيلم ܕܟܪܘܚܡ ܠܗ ܝܬܒܝܢܐ ܡܦܪܓܝܢܐ ܥܡ ܐܘ ܢܥܝܡܐ ܕܢ. ܐܝܟܘ ܟܬܠܗ ضعفية ܓܕ ܝܬܒܝܢܐ ܐܥܡܗ ܕܡܝܢܐ ܠܗ ܐܗܐ. ܗܪܟܐ ܠܐ ܬܘܝܬ غلبة ܛܘ، ܒܣ ܚܘܪ ܟܝܒܘܟ ܕܗܘܬ غلبة ܛܘܬܪ. ܕܘܒܝܬܘ ܠܗ moral، ܕܘܒܝܬܘ ܠܗ ܗܝܡܢܘܬܘ، ܗܗܐ، ܐܘܢܘ ܟܒܝ ܣܝܡܘܢܘ ܡܝܕܢܘ ܐܝ ܢܩܝܘ. ܐܘ ܢܥܝܡܘ ܠܟܘܐ ܡܢܚܬܝܢܐ ܝ ܗܝܡܢܘܬܐ ܕܗ ܒܪܘܚܗ. ܟܠܘܙܡ ܡܥܠܝܢܐ ܠܗ ܟܠ ܢܩܠܐ ܐܚܢܐ ܟܕ ܡܕܪܫܬܘ، ܐܝ ܡܕܪܫܬܘ، ܘܐܢܐ ܩܪܝܘܬܐ ܐܡܘ ܒܒܘ، ܥܡ ܚܕܘܕܐ ܟܥܒܕܝܢܐ. ܐܝܢܐ ܩܕ ܗܘܝܢܐ ܒܥܝܢܝ ܪܢܝܘ، ܥܒܕܝܢܐ ܐܝܕܘ ܒܐܝܕܘ ܥܡ ܚܕܘܕܐ، ܟܠ ܢܥܝܡܘ ܟܝܒܢ ܡܩܝܡܝܢܐ ܠܗ. ܟܠ ܚܕ ܟܝܒܗ ܕܗܘܐ ܠܗ ܩܛܪܐ، ܟܝܒܗ ܕܗܘܐ ܢܘܚܘܬܘ ܒܝ ܡܕܪܫܬܘ، ܒܣ ܟܝܒܢ ܡܥܠܝܢܐ ܠܗ ܟܕ ܐܝܩܪܬܘ ܘܟܕ ܡܕܪܫܬܘ. ܗܬܐ ܐܝ ܘܠܝܬܐ ܕܢ ܝܘ. ܬܘܕܝ غلبة ܡܠܦܘܢܝܬܘ، ܬܘܕܝ ܠܐ ܡܡܪܐ ܫܦܝܪܐ ܕܡܪܠܟ ܠܝ. ܒܫܝܢܘ. ܘܐܢܐ ܥܝܡ̈ܐ ܗܢܐ ܐܘ مستقبل ܕܥܬܝܕ، ܟܠܘܙܡ ܡܢܬܒܗܝܢܐ ܥܠܝܗ ܘܚܒܪܐ ܕܟ ܡܥܕܠܘ ܡܘ ܒܡܘ. ܬܘܕܝ. ܬܘܕܝ ܐܠܘܟ ܣܬܐ، ܗܘ ܫܠܘܡܐ ܠܝܬܝܕܘ غلبة، ܘܡܠܐ ܐܘ ܡܝܕܢܘ، ܘܠܘ ܙܝܥܝܬܘ، ܐܢܐ ܥܝܡܬܟܘ ܟܫܝܪ̈ܐ ܢܐ، ܟܠ ܢܥܝܡܘ ܟܝܒܗ ܡܘܛܐ ܠܘ ܢܝܫܐ ܕܗ. ܬܘܕܝ غلبة، ܟܬܙܝܢܘ ܡܦܨܚܢܘ ܥܡ ܐܢܐ ܥܝܡ̈ܐ ܕܝ ܒܬ ܣܘܓܢܝܣܐ ܕܡܛܠܢ ܒܣ ܣܗܕܘܬܐ. ܬܘܕܝ غلبة ܐܠܟ. ܒܫܝܢܘ ܒܫܠܘܡܘ، ܬܘܕܝ.